ଜୁହାର, ଜୟ ଶ୍ରୀରାମ। ଆସ ଆମେ ବନାମା ମାଖନ୍ ପତର୍। ଗରମ ହେଲା ମର୍ଚି, ସୁରସୋ, ଜିରା। ତାପରେ ଇଟା ଝୁନଗା ଆଉ ମାଖନ୍ ଟିକେ ଫାର୍ଷ୍ଟ ଏଟା ଭାଜ୍ମା। ଫାର୍ଷ୍ଟ ଏଟାକେ ଭାଜି ଦେବା କଥା, କାରଣ ସିଝବାର୍ ଟାଇମ୍ ଲାଗ୍ସି, ତ ଫାର୍ଷ୍ଟ ଏଟା ଟିକେ ଭାଜି ହେଇଯିବା। ଏଟା ଜଲ୍ଦି ସିଝବା, ତାହେଲେ ନୁନ୍ ଟିକେ ଦେଇଦେମା। ପୁରା 50% ସିଝିଗଲା ଆମର୍ ମାଖନ୍ ପତର୍। ଦେନ୍ ଇଟା କଭର୍। ଆଫ୍ଟର 5 ମିନିଟ୍ ଦେଖ ଇଟା କେନ୍ତା ହେଇଛେ। ସିଝିଗଲା। ଇତାର ଖାସ୍ ଜିନିଷଟା ନିହା ମିଶା ହବା, ଏଟା ଦିଆ ହବା ଏଖେନ୍ ନା। ଇଟା ହେଲା ସେ ଜିନିଷ୍, କର୍ଦି। କର୍ଦି ଟିକେ ନି ଦେଲେ ସ୍ୱାଦ୍ ନାଇଁ ଲାଗେ। ଦେଖ, ଦେଇଦେବ, ତାପରେ ଏନ୍ତା ଏନ୍ତା କରିନା ମିକ୍ସ କରିଦେବ। ତାପରେ ତଲ୍ ଉପର୍ ତଲ୍ ଉପର୍ କରିଦେବ, ରେଡ଼ି ହେଇଗଲା। ପାଏନ୍ ଟିକେ ଆଉ ଟିକେ ଅଣ୍ଟବା, ତାପରେ ଭଲ୍ ଲାଗ୍ବା, ତାପରେ ଉତରେଇଦେମା। ଦେଖ, ତମର୍ ଯେନ୍ତା ମାଖନ୍ ପତର୍ ସାଙ୍ଗରେ କର୍ଦି ଟିକେ ରାନ୍ଧସନ୍ କି ନି ରାନ୍ଧସନ୍, କମେଣ୍ଟ କରବ। ମୁଇଁ ତ ଏନ୍ତା ମତେ ବହୁତ୍ ପସନ୍ଦ ଲାଗ୍ସି। ଏଥି ଜହ୍ନି ବି ମିଶାସନ୍, ତାପରେ ଡୁଡ଼କା କହେସନ୍, ସେଟା ବି ମିଶାସନ୍, ସବୁ ପ୍ରକାର ମିଶେଇନା ଖାଇବ, ମାଖନ୍ ପତର୍ ଆଉ ମସ୍ତ ଲାଗ୍ସି। ତାପରେ ଆଉ ଗୁଟେ ମାଖନ୍ ପତର୍, ସାରୁ ପତର୍, ଏଇଟା ସବୁ ମିଶେଇକିନା ଏକା ସାଙ୍ଗେ ବି ରାନ୍ଧସନ୍, ସେଟା ବି ଆଉ ଭଲ୍ ଲାଗ୍ସି। ଏଇଟା ଦେଶୀ ଷ୍ଟାଇଲ୍ ଏ, ନେଚୁରାଲ୍, ପୁରା ମସ୍ତ ଫ୍ରେଶ୍ ଫ୍ରେଶ୍। 10 ଟଙ୍କାରେ ଆଜି ବଜାରରୁ କିନି ଆନିଥିଲି ମାଖନ୍ ପତର୍ ଆଉ ଝୁନଗା ଟିକେ, ଆଉ କାଣା ସେଟା ଯେନ୍ କର୍ଦିଟା, ଏଇଟା ଗଲା ବର୍ଷ ମୁଇଁ ସମ୍ବଲପୁର ଯାଇଥିଲି ବେଲେ ଆନିଥିଲି। ପୁରା ଖଟାଟେ, ଭଲ୍ ଲାଗ୍ସି ଖଟାଟା। ଆଉ ଟେଷ୍ଟ ଖଟା ନି ଲାଗେ, ସାଙ୍ଗେ ସାଙ୍ଗେ ଯେନ୍ କରବ ସେଟା ଖଟା ନି ଲାଗେ। ଦେଖ, ରେଡ଼ି ହେଇଯିବା। ମସ୍ତ ବାସ୍ନା ଆଉଛେ ୟାର୍। ଫିର୍ ସେ ଏନ୍ତା ତୁନ୍ ରାନ୍ଧବ ନା, ଘର୍ ଆଖର୍ ପାଖର୍ ଲୋକ୍ ବି ପଚରେ ପକାବେ, କାଏଁ ତୁଇ ରାନ୍ଧୁଛୁ ଯେ ଗମ୍ ଗମଉଛେ କରିକିନା। ପୁରା ବିଶ୍ୱାସ କର ୟାର୍, କର୍ଦି ଗୁଟେ ଏନ୍ତା ଜିନିଷ୍ ଏ, କେନ୍ସି ବି ତୁନ୍ ଥି ପକେଇ ଦବ, ଯେନ୍ ତୁନ୍ ଗମ୍ ଗମୁଆ ଯେ କିନି, ବାଟେ ଚାଲି ଯାଉଥିବା ଲୋକ୍ ବି କହେବା, ଜିତି କାଏଁ ପଖାଲ୍ ଖୁରେ ମାଗିନା ଖାଇ ପକାତି ବୋଲିକିନା। ତାର୍ ମନ୍ ବି ଟୁକ୍ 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 କରୁଥିବା, ଖାଇତି ଖାଇତି ଲେଖେ ଲାଗୁଥିବା। ଆଉ ସେ ଘରକେ ଗଲେ ସିଓର କହୁଥିବା କି ବନ ଟିକେ ଖାଏମା, ଏନ୍ତା ଏନ୍ତା ତୁନ୍ କର୍ଦି ଟିକେ ପକେଇନା ବନ କହେ। ଦେଖ, ମୋର୍ ତୁନ୍ ରେଡ଼ି ହେଇଗଲା। ଆଉ ଏଇଟା ଅଛି ଡାଲମା ଟିକେ ବନା ହେଇଛେ।